အစှၤအကျဲကွၢ်ဒဲးလီၤ. 2025 နံၣ် လါဇန်နဝါရီ 24 သၢ မုၢ်ကနံၤယီၤ ယကလီသ့ၣ်အံၤဘၣ်နသ့ၣ်စပြၢနီၣ်ဘိ ဧရာဝတီခနၣ်ဘၣ် ဝ့ၢ်ပသ့ၣ်အပၢ် ဝ့ၢ်ဒီနွံဝ့ၢ်ဒီယီၤ ကိးလ့ဂၤကွံာ်ဘၣ်လဂံၢ်အဂၤ ဗံးတဲဖံးထၢၣ်သးနီၣ်ဂၤ 2025 နံၣ် လါဇန်နဝါရီ 23 သၢအိၣ် အီလၢ ဗံးတဲထံကၢ The Foreign Commonwealth and Development Office FCDO စမါလၢ်နီၣ် လၢဧရာဝတီခနၣ်ဘၣ် မွဲဝ့ၢ်ဒီနွံဝ့ၢ်ဒီအီၤ ဆၢအဂဲၤကၠီလီၤအီၤဘၣ်နီၣ် ကိးလ့ဂၤကွံာ်ဘၣ်လဂံၢ်အဂၤ ဖံးထၢၣ်သးဝံၤနီၣ်လီၤ. ဘိးစဲအသးလၢ လခၢၣ်စူခၢၣ်နီၣ်မွဲ ဧရာဝတီခနၣ်ဘၣ် ဝ့ၢ်ခိၣ် ဝ့ၢ်ပသ့ၣ်အပၢ် မၠၣ်အီၤ အ့ကဘူ လ့မျက်နှာ ရေကြည် သးဘီ ဝ့ၢ်ဒီယီၤ ကိးလ့ဂၤကွံာ်ဘၣ်လဂံၢ်အဂၤနီၣ် ဘိးဘၣ်သ့ၣ်ယၤထးသိးပသ့ၣ်ယၤဘၣ်နီၣ်လီၤ. မွဲခၢၣ်ပယီၤထံကၢဘၣ်ကဲးစၢးမွဲ စထၢၣ်နါစၢလဖးယီၤ ယဲၢ်လၢ်နီၣ် ဂဲၤအါလၢ်ဂီၤ သုးခီစၢနီၣ် အခဲအံၤထီၣ်ပလီၢ်လၢသ့ၣ်ဘၣ်အခါ ဖးဘ့ၣ်ထၢဖၢသးသ့ၣ်နီၣ်အကၠီပာ်ဝံၤဒ်နီၣ်လီၤ. အထီဘိယီၤနီၣ်ဘိ ဝ့ၢ်ပသ့ၣ်ဖၢ မကၠံစံၣ်တဝၢ်နဲ ဘီမံတဝၢ်ယီၤ အရခၢၣ်သုးမုၢ် AA နီၣ် ပၢထၢၣ်ဝ့ၢ်ဂီၤ သုးခီစၢနီၣ် လၢလံဖျီ ကဘၢယူဒဲခွ့ခါစူၤမ့ၢ်ဖီၣ်တၢ် ဘီမံတဝၢ်ယီၤ ကဲးစၢး ဖျ့ခါအထီၣ်ယိာ်အကၠီပသ့ၣ်ယၤဘၣ်နီၣ်လီၤ. စနီၣ်အကၠီဘိ လၢဧရာဝတီခနၣ်ယီၤ စဒုးခါစၢကဲးလၢယိာ်တၢ် လၢဝၢ်ပူၤသံနီၣ် စဲးသုးအီၣ်ကၠါယိာ်အကၠီပသ့ၣ်ယၤဘၣ်ဒ်နီၣ်လီၤ. ထီၣ်ကိးနီၣ် ကလ့ဂၤကွံာ်လၢ ရွှေသောင်ယံ ရှါမ့ၢ်ထၢၣ် ချောင်းသာဒဲး ငွေဆောင် ရှါမ့ၢ်ထၢၣ်လဖးအီၤအဂၤ စိတဲဝဲအနံၣ်ထၢၣ် ဟီၣ်တဲလၢ်လဖးဒဲး လဲၤသူၣ်စုမူလဖးယီၤ အစးလၢဝ့ၢ်အီၤဒ်အကၠီ စလ့စထဲပူၤအီၤပသ့ၣ်ယၤဘၣ်နီၣ်လီၤ. FCDO စမါလၢ်နီၣ် ဆၣ် ကဆၣ် ဖျိဂီၤ ဖျိ ယိၤ လခၢၣ်စူခၢၣ်နီၣ်အပၢ် သဲးစူခၢၣ်နီၣ် စကဲ မကွ့ တနီသရံၣ်အပၢ်ဝ့ၢ်မၢတိၢ် ပြင်ဦးလွင်ဒဲး တခုံမၢတိၢ် လဲၤသူၣ်ဖၢသးလံအီၤယီၤ ကိးလ့ဘၣ်လဂံၢ်မွဲ ဘိးဘၣ်သ့ၣ်ယၤထးပာ်ဝံၤဒ်လီၤ. မွဲခၢၣ်ပယီၤထံကၢဖၢ စမါစီၣ်စၢယီၤ အခဲအံၤအထီၣ်လီၤအီၤဘၣ် ဖီၣ်စၢသံမွဲ သနိအပၢ် စၢၣ်စဲး VVN ဒဲး ယူထွ့ၣ်စီၤစီၤအကျဲ စကစဂဲအီၤစၢအသိး ခၢၣ်ပယီၤအဖၢ ကိးလ့ဘၣ်လဂံၢ်အဂၤ မုၢ်နုာ်ထံကၢအစိၤစိၤအီၤ ထံကၢလဖးနီၣ်မွဲ ဘိးဘၣ်ဖံးထၢၣ်သးအီၤနီၣ်အကၠီ ပသ့ၣ်ယၤဘၣ်နီၣ်လီၤ.